เจซูรอရှင်เอกมหาปันฑิตมโหสถเสียรพญาจีมโหกุญโญเมงคลาจิตตาตมะยงจีบ่ตวินตองเยสนละ59กุนนี้ไนหอจาซ้อมมารอมูอะตอศีลันตกะไบกุนีมา900อาติเป็นเพอุปมาปะฤหอจาบงเตยารอดีอยากอยากฉันเลยอยากนี่ล่ะตัตวะสระยุ่งน่ะมาเว้ ยุคนั้นก็ตัดตัวปัญญาเลยขึ้นตัดตัวขึ้นตัวออกไปเอริยุคนั้นโลกะจิยุคนั้นโลกะซื้อได้ตัดตัวปัญญากูบรรลุซ้วยส่งได้นี่ยุคนั้นโลกะจิดิปุพพมาตัวปิริกะละยุคนั้นก็ได้ดิปุพพมาตัวปิยุคนั้นก็ได้อเปริบาตัวยุคนั้นก็ได้ตริสังคมตัวปิตริสังยุคนั้นก็ได้ถ้าซ้วยส่งได้เตยอะไรชื่อเลยมั้ยลูกขึ้นมาเลยพะยะเอริซ้วยส่งได้เตยอะ ဒီတော့သိကျင်ပါတယ်ဆွဲဆောင်တဲ့တရားကိုသိကျင်ပါတယ်ယုံနံလောကကြီးကိုဟိုရောက်သွားဒီရောက်သွားဆွဲဆောင်တယ်ဆွဲဆောင်တဲ့တရားကိုရှိလိမ့်မယ်လို့ဒီတော့ကျင်ပါတယ်အဲ့ဒီဆွဲဆောင်တဲ့တရားဒီတော့သိလို့ပါတယ်ဘောကြပါဗျာယုံနံလောကကြီးဟိုရောက်ဒီရောက်ရောက်ပြီးဒီကလာနေတာတွေအရမလို့ဆွဲဆောင်တဲ့တရားရှိလို့ရောက်တာပဲအဲ့ဒီဆွဲဆောင်တဲ့တရားကိုဒီတော့သိကျင်ပါတယ်လို့ရန်တပါးကကြောက်
ဆိတ်အလိုကိုကြံတဲ့ယုံနာလိုက်နေရတယ်လို့ဆိုတာဘုရားဟောတော်မူတာမှန်ပါအဲ့ဒါဓမ္မတို့ဒီစိတ်ကိုဘုန်းကြီးတို့ကဓမ္မတွေသင်ပြတယ်ခိုင်းစိတ်လို့ဖြင့်ဘုရားကလည်းဟောတာတဲ့စိတ်လို့ကိုကြံတဲ့ယုံနာနေလိုက်ပြီးဒီကလာနေရတယ်စိတ်ဩဇာအာနာကိုကမလွန်ဆန်နိုင်မဲနဲ့ယုံနာတွေဒီကလာဆိုလို့ရှိရင်တပည့်တို့ဘယ်နောက်ကနေပြီးဒီကလာခိုင်းတယ်လို့လုပ်နေရတော့ဒီယုံနာနေရတဲ့ဓ
ပညာဆွဲဆောင်ရလက်ကျဇံပါလို့သတိပေးလိုက်မှန်ပါဘုရားပြပြီးဆွဲဆောင်ရလဲပညာဆွဲဆောင်ပါဘုရားအဲ့ဒီလိုဆိုတော့စိတ်ဓာတ်ဒီဖြုတ်ပြီးဒီကာလဝိမာန်တာဒီဖြုတ်ရပညာကိုဝိဉာဏ်ဉာဏ်ကိုဒီဖြုတ်ထားလိုက်လို့ရှိရင်ကျွတ်တော့ဘယ်လိုကိုစိတ်လဲရမှန်ပါနမောယံစိတ်လို့ကိုကျွတ်တော့လဲရမှန်ပါဒါကပြန်ဓမ္မတော့စိတ်လို့လိုက်နေပြန်အားပါဦးမှန်ပါ ပညာလိုလိုက်မယ်ဆိုရင်သံသယာသံသဘောစိတ်လိုလိုက်မယ်ဆိုရင်မဟာလာမယ်မဟာမလာပဲပြည့်စွာနေကြရလိမ့်မယ်ဆိုတာဖြင့်မညံ့မဆံပဲနဲ့အမှန်ပဲထားကြပါလေမှန်ပါဘောပါသာကောင်းပြီဒါဖြင့်လောကကြီးဘယ်သူဆောင်းတဲ့ရုံးဆိုတာကိုပေါ်သည်ပေါ်ပါဘယ်သူဆောင်းနေစိတ်ဆောင်းအဲစိတ်ကဆောင်းနေတဲ့ဥစ္စာကိုจิตတို့ကပြောင်းရည်လို့ ဘာဆောင်ရကိုจิตတို့ဒီကားလို့ရှင်ဘာကောင်းဆောင်ထားမှာတော်မယ်ဆိုတာကိုပေါ်လာပေါ်ပါဘုရုကောင်းဆောင်ထားညာကောင်းဆောင်အဲညာပညာကောင်းဆောင်ထားကြသလိုရှင်းမလားရှင်းပါဟောဒီညာပညာကောင်းဆောင်ထားကြသလိုဆိုတော့ဒါရင်တကယ်ဓမ္မတွေညာပညာမင်းစိတ်ကိုတခါတည်းမင်းဘယ်မှမပြည့်ရဘူးပညာဥညွန်တဲ့ရှိကိုယ်ကမင်းဒီသာဇာတာဖြစ်နေပါပိရိကာလာလက်ရမယ် ဆိုပြီးဒီကရတ္တမရိယခန္ဓာကိုယ်ပေါ်မှာညာနဲ့တခါလေဥစီပြီးဒီကရလာကြည့်ညာဥစီပြီးဒီကရလာမောင်းနိုင်တို့ကိုမြင်လို့ကြည့်နော်မှန်ပါရှင်းနေပြီဆိုမှဖြင့်ရှင်းနေပြီဆိုမှဖြင့်ဒီကရတ္တမရိယခန္ဓာကိုယ်ကပြောလိမ့်မယ်မှန်ပါခန္ဓာကိုယ်ကဖောက်ပြန်တတ်တဲ့သဘောရှိသောကြောင့်ဖောက်ပြန်တာပဲပြောလိမ့်မယ်မှန်ပါခန္ဓာကိုယ်ကဘာပြောမယ်လဲ ဖောက်ပြန်တဲ့တဲ့ဘောကသူ့ဘယ်လိုရှိပြီးသားမှန်ပါယုတ်ကနာလက္ခဏာယူပန်ဆိုတဲ့ရင်ယုတ်ကလည်းဖောက်ပြန်တာပဲမှန်ပါဘုပ္ပရိနာမလက္ခဏာဒုက္ခသစ္စာဆိုတဲ့ရင်ယုတ်နံကလည်းလောကီယုတ်နံကြီးဖြစ်နေတော့ဥပ္ပရိနာမဆိုတဲ့ဖောက်ပြန်မှုတွေသာသူ့ရှိတယ်မှန်ပါအဲ့ဒီဖောက်ပြန်မှုရှိတဲ့ရှိကိုညာဥစီပိတ္တကာလစိတ်ကိုလည်းစိတ်တော်မပါမပေးဘူးမပါဘူးလည်းစိတ်ပေါ်
ကျုပ်တို့ဆွဲဆောင်မှုတန်ခါဆွဲဆောင်မှုလည်းလည်းစိတ်ကိုပညာဥစီပြီးကောင်းဆောင်ထားလိုက်ပြီးရှင်မပြင်းကဲမင်းပဲမပြင်းရဘူးမင်းပေါ်မှာပညာဥစုထားပြီးမင်းခန္ဓာပေါ်သာလှည့်ပြီးတော့ဆိုတော့စိတ်ကလေးခန္ဓာပေါ်လည်းပညာကလည်းချုပ်ထားတဲ့အတွက်ဘယ်မှလည်းသူမပြင်းနိုင်တော့ခန္ဓာကလည်းဖောက်ပြန်ပစ္စည်းတဲ့သဘောတွေပြောပြီးဒီကလာနေတော့ကြောင်းဒါကတော့မဟုတ်ဒုက္ခသစ္စာပေါ်၌ สิยอปัญญายอดาแห่เลยป่ะมามาตะบะจ้ะครับเวทิสสาวนะแห่ทุกขทิสสาวนะไอ้สิทธิ์ก็เลยเนี่ยแห่อุสิได้ปัญญาป่ะไม่ใช่เออไอ้แล้วสิทธิ์ก็ถูกตวายเนี่ยสิตวายเนี่ยตวายไม่ตวายไหนกูปัญญาก็ก้องส่องได้ด้วยขันธ์ก็มาไปหยอดไปตวายเนี่ยมามาตวายเนี่ยขันธ์ก็ไม่เปลี่ยวเลยจ้ะอุปริณามาทุกขทิสสาฤขันธ์ก็เลยไม่เปลี่ยวเลยเปลี่ยวเออได้จ้ะ ทุกขทิสสาဆိုတာဒကာရမတို့အစစ်ကိုအမှန်ပြောပြရည်ဆိုလို့ရှိရင်ဖြင့်ဖြစ်ပြဒုက္ခทิสสาမှန်ပါစိတ်ဖြစ်ပြဒုက္ခทิสสาယုတ်ဖြစ်ပြဒုက္ခทิสสาဝေဒနာဖြစ်ပြဒုက္ခทิสสาသိညာဖြစ်ပြဒုက္ခทิสสาသေနာဖြစ်ပြဒုက္ခทิสสาအဲငုတ်တို့ကဒီတိုင်းဟောတော့အိုးဒုက္ခทิสสาမင်းတို့တရားရှာမနေနဲ့ခဏခဏပင်ကိုယ်တော်လေး ส่งส่งตัวละปอละไล่ตุตบอส่งตัวละเวรณาก็เวรณาตบอส่งตัวละมาปัญญาปัญญาตบอส่งเออติงหาละติงหาละส่งเออสึกก็สึกตบอส่งยุคก็ยุคตบอส่งเออนะทุกข์ทิสสาก็ว่าละมันโนตะชาชามะเนเนี่ยนาจินะไก่เข้าละทุกข์ทิสสาอิ่มหมกคู่กว่าเออตะไล่สันติเดทุกข์ทิสสามาเป็นกูตบอส่งน่ะเลยอ่ะทุกข์ทิสสาลูกมันโน ปัญญาอุสิเปกะละสึกกูดีเนียกูไม่อยากอย่างไคลุ่ยขึ้นมึนโนขันธ์กูเริ่มมาทุกขทิสสามาตัวบ้ามาไม่ရှိဘူးဆိုတဲ့ညာမပေါ်ပါနဲ့ဆိုလို့နေနိုင်လေမနေနိုင်ပါဒီလိုဆိုတော့စိတ်ကိုပြင်စိတ်ဟာပညာဆွဲဆောင်ရလိုက်နေရမှန်ပါတပည့်ကြပါဆရာဆရာဘယ်လိုဆွဲဆောင်ရပညာဆွဲဆောင်လိုက်ဒါဖြင့် ဒီနေ့တရားဓမ္မတွေအလုတ်တရားပဲစဟောနေတယ်လို့မှတ်လိုက်ချင်ပါမှန်ပါပညာဥသိပြီးဒီကရကခင်ဗျားတို့စိတ်ကခန္ဓာပေါ်မှာသာလွတ်ပါတော့လို့သတိပေးလိုက်မှန်ပါပညာဥသိပြီးစိတ်ကိုပဲလွတ်ရခန္ဓာပေါ်လွတ်လိုက်တော့ခန္ဓာကဘာတွေများပြောလိမ့်မယ်ဖြစ်ဟုတ်ပြန်တယ်ဟုတ်ပြန်တယ်စိတ်ကဘာသစ္စာဒုက္ခသစ္စာဩဒုက္ခသစ္စာမို့မောင်းနိုင်လို့ကိုမြင့်တို့ဒုက္ခသစ္စာပဲပြောเสียရှိ ပြန်ပါရှိသေးမရှိပါမရှိတော့ဒကာရမတို့ဒီတဲ့အော်ဖောက်ပြန်တည်းရှိတဲ့ကဒုက္ခသစ္စာဟုတ်လားဖောက်ပြန်တည်းရှိတာနင်းနေတာလေးဒီကားလို့ရှိရင်ပညာမဲ့ကသစ္စာဆိုတော့အော်ခန္ဓာဘောကိုစိတ်ကိုလွတ်လိုက်ပညာဥသိပြီလွတ်လိုက်ပြီဆုံးမပြန်လဲစိတ်ဆွဲဆောင်ရသူမလိုက်ဖဲနဲ့ပညာဆွဲဆောင်ရဖြစ်တဲ့ဒုက္ခသစ္စာကိုသာပိုင်ပိုင်နိုင်နိုင်သိတော့ကြောင့်နောက်ဆုံးပဲပညာကနိရောဓသစ
Tengo de vos son la de la tuene, bagala, lo que suele ser, tan amana de chupole. Mamá. Me chupé. Chupa. El hijo de ar. Ya ni. Yanga mero, peaga, chira, lego. Te cara maria, lele en el papi de cala, yanga mero, peaga, chira, la seis, lo la ni ya, la va a correr, ya un dando la china y el surago, te voy a llevar. Dinero se ha ponido bien, pero. Toca ni el pensar y lo la ni lo dando la china y el surago, ok. A ver, ma, bachani, ne. Seco, piña, ocho, pichala, ya lo. Hanago, se la me, solo y sigan, eh. Piña, lo, seca, la ni ya, le, tué. Te cara maru, piña, acá. Diga, ya no hayan visto, me gozo de ti. Me piña, acá, ni pan pulo. Si se le, ni pan pepe, tú le yaron. มามาตะชะไล่เสียชื่อเลยชื่อว่าเอริโนนี่นูนูจาจาเนี่ยจุจุซาซาตะการะมะนี่เมียจะไม่สรุปเช่นเนี่ยโลยาจีก็เปลี่ยนเมียนลงนี้เนี่ยยောက်ป่าเลยเนี่ยลูกมัดทาจาจามามาได้ปริวุสิมั้ยเมียไม่อยากสึกก่อมาปัญญาอุสิมามาตะบะจาจาสึกหลูจุตุก็ไม่ไล่สึกก่อมาปัญญาหลูก็สึกกูอุชุบทาได้ปัญญาหลูก็จุตุก ไล่แม้เลยสรุปเช่นเนี่ยตะการะมะรู้ทุกข์ทิศาไม่จักกันตุมามาไม่รู้เลยตุมาเออทุกข์ทิศาปัญจไหนเนี่ยตะนี้จักล่ะพี่สมมุติเนี่ยถ้าทุกข์ทุกข์อยู่ไปตื่อเราได้ทุกข์อยู่ไปตื่อเราได้สรุปเช่นทุกข์ตื่อได้ปกกว่าทุกข์เป็นนี้เนี่ยมาตูดีตายาနိုင်တဲ့သဘောသတိရှိသေးမရှိပါဘူးမရှိရင်ตายาနိုင်တဲ့သဘောသတိမရှိတော့ကြောင့်ตายาတာတဏှာမှန်ပါဘူးဒါဒုက္ခမြင်နေတဲ့ပုဂ္ဂိုလ်ကตายาတာသိမသိ ပြေပါဒါနဲ့သမှုရတ္ထသတိတာပေါ့မှန်ပါသမှုရတ္ထမသိဘူးပြေပါအဲ့ဒါကြောင့်တရားဓမ္မတို့ဒီဒုက္ခသစ္စာတစ်လုံးကိုဖြင့်ပညာဥသိပိကာရခန္ဓာကိုလှည့်ပြန်လှည့်ပါစိတ်လိုမလိုက်ပါနဲ့စိတ်ပေါ်မှာပညာဥသိပိပညာလိုစိတ်လိုက်ပါစေဆိုတာယနေ့လေးလေးနဲ့နဲ့ပဲအလုံးသမားတွေတရားဟောပါတယ်မှန်ပါတပည့်ကြားပြောင်းစိတ်ရလိုကိုလည်းရပါလားစိတ်ပေါ်ဥသိတဲ့ပညာလိုကိုစိတ်လိုက်စေရပါလား ပညာဘုံသိအဲစိတ်ပေါ်မှာပညာဥသိပညာလို့ကိုစိတ်ကလိုက်ပြည်မှန်ပါကျင်းတ်ကြပညာဘုံတတော်ရေးကြီးတယ်လို့ဆိုတာလည်းဒကာရမတွေမှတ်ရတယ်မှန်ပါသာသနာတော်မှုထောင်နိုင်တဲ့နားရှိဘာသာနာတွင်တရားမှုဒကာရမတွေရုပ်စာထောင်နိုင်တဲ့နားရှိတယ်ဆိုတော့ဥစ္စာလည်းသေးတာမဟုတ်ဘူးနော်မှန်ပါဟောနိုင်တဲ့ပြောနိုင်တဲ့ เสียสรแล้วเค้าเนี่ยรู้ปาฏิหาริย์ทุโลไปด้วยจ้ะมามาเค้าเนี่ยรู้ท่องในในนาชื่อแล้วดงตะบะเตียได้มาอ้าวนป่ะมามาอะกูก็อ้อไหนเนี่ยดงตะบะนานไหนเนี่ยดงตะบะชื่อเลยชื่อเพียงสการะมะรู้กิสสะตีนเนี่ยบวชสรแล้วซ้อมแยกจะชะไล่ซ้ําป่ะมามาเชื่อมั้ยเชื่อป่ะกระนั้นสึกอโลโกไม่ไล่เลยมามาปัญญาอโลโกไม่ไล่สึกก็ไล่ป่ะสิมามา เออปัญญาหลูก็สึกกับไล่ปัดสิสรุปขันธ์บอกูตาปัญญาย่อสิย่อตะการะนึกสรุปไม่รู้เว้นมาไม่เพียงเนี่ยอีกขันธ์บอกูตาชอบจิเนี่ยรู้สรุปเช่นเพียงบาอัตถวะมาตรงนั้นไม่เมยกันเลยตะการะมะนี่ขันธ์ย่อดาตาปัญญาย่อสิย่อจิจักไปแล้วมามาจิไล่ให้บาริย่อมั้ยเพียงนั้นขันธ์ทุกข์สุขภาวเปลี่ยนในทุกข์ทิศามารมามองในบาย่อเสียชีวิตเออ ပညာရဲ့ဟောဖောက်ပြန်တဲ့စိတ္တာဒုက္ခသစ္စာပဲလို့မသိဘူးသိပါဘူးသိပြီနဲ့တကယ်တော့မသိတဲ့ဒုက္ခတော့ဘုရူသားရောက်မှာသားရောက်မှာသားရောက်ဘုရူသေးတဲ့ခြင်းညာဘုရူသားရောက်အဲသမုဒိယသစ္စာသေးပြီမသားရတဲ့အတွက်သမုဒိယသစ္စာနဲ့ဒိဋ္ဌိရောသေးပြီမှန်ပါအဲဒိဋ္ဌိသေးရင်လည်းတကယ်တော့မရမှတ်လိုက်ဝိသိကိစ္စလည်းသေးပြီမှန်ပါအဲ့တော့ဖြင့်ရှုရမှတ်တယ်နဲ့ပဲ ดุราโสดาบันဆိုတော့အငယ်စားတေချာဖြစ်ပြီ။ဟုတ်ပါဘူး။ဘာကြ။ဒါနဲ့ရဟန်းကမကျေနပ်သေးဘူး။စိတ်လိုကိုလိုက်တယ်လို့ဘုရားကဟောလိုက်တော့အဲဒါတွေ့တော့စိတ်လိုလိုက်ကြောင်းကောင်းကောင်းသိပါပြီ။ဘုရားလောကကြီးစိတ်ဆောင်နေတာကိုဆိုတာတော့သိပြီ။အဲ့ဒီထဲမှာဘုန်းကြီးကပဋ္ဌာန်းတွင်ပြီးခင်ဗျားတို့အလုပ်ဖြတ်သွန်းဟောလိုက်နော်။နောက်တစ်ခါဒီရဟန်းကပဲမေးပြန်တယ်။ဘဟုတုတ္တဓမ္မတရဘု
ညစောပြကျမ်းဂန်နေရာဖြင့်ပိရိကသုံးဖို့ဆိုတာအမနာမရပြပါလေ။သဘောကျ။ကျပါဗျာ။ပိရိကသုံးဖို့ဆိုတာအမနာမရပြပါလေ။ကွာတဲ့။တမင်းညာပုဂ္ဂိုလ်ကအခုနှမ်းကြအောင်မလိုက်နိုင်ပါဘူး။အဲ့ဒါဝုဒ္ဓတဓမ္မတရဆိုတာငါဘုရားသခင်ကြီးညာနဲ့မင်းတို့ရှင်းပြလို့ရှင်းဖြင့်တဲ့။ရှင်းလုံးတယ်ရှင်းလုံးတယ်။ရှင်းလုံးတယ်။စာလေးရှင်းလုံးဖို့ဗျာ။အဲ့ဒီစာလေးရှင်းလုံးဖို့ ตะโบเนี่ยดิอเนกกะเลเนี่ยดิปาลีเนี่ยดิอเนกกะเลเนี่ยดิอ๋อดาอุบมาอนิจจะเมเป็นเสกขันธ์ถ้าบ่าเนาะเป็นเสกขันธ์ซะอนิจจะซะต้องลงมานี่ล่ะไม่ครับเป็นเสกขันธ์เอาล่ะไอ้เนี่ยงาลงเนี่ยบ่าวเลยชิลงมานี่ไม่ครับไอ้นี่แหละก็ไอ้นี่ชิลงนี่กูกว่าเด้อเนติเป็นติดดีไอ้นี่ลาได้ไตอ๋อดาเลียนผิดเป็ดไล่กะเทศะเลยบ่า ဖြစ်တဲ့ဒုက္ခသစ္စာလေးပါဖြစ်တဲ့ဒုက္ခခန္ဓာ၅ပါးထဲမှာအပေးဟာမဆိုလို့ဖြစ်တဲ့ဒုက္ခသစ္စာပါလားဆိုသူရှင်းလုံးနေသိတယ်တပည့်ကြာရှင်းလုံးနေသိတဲ့ပုဂ္ဂိုလ်ဟာတဲ့ဘုသူတ္တဓမ္မတရာပုဂ္ဂိုလ်ပါပဲကွာတဲ့သူဟာနဲ့သိသိပ္ပေသိပြီကလာဒါလေးဖြစ်တဲ့ရှုနေလို့ရှင်အဲ့ဒါဘုသူတ္တဓမ္မတရာလို့ကမှတ်လိုက်ပါတော့မှန်ပါဘုရားဒကာဓမ္မတို့များများလို့သလားမလို့ပါ
ကံနာကတော့ဖြင့်ဖြစ်ပြပြတာအမှန်ပဲမှန်ပါရေးမိမလားရေးပြီအနာကတော့ဘာသာပြလဲဖြစ်ပြပြတယ်ဖြစ်ပြပြတယ်ညာနဲ့ဖက်တဲ့သွားလို့ဒါအမြင်ပြောင်းတယ်လို့ထင်ရတယ်ခန္ဓာကတော့ဖြင့်ဖြစ်ပြပြတာအမှန်ပဲမှန်ပါရေးမိမလားရေးပြီအနာကတော့ဘာသာပြလဲဖြစ်ပြပြတယ်ဖြစ်ပြပြတယ်ညာနဲ့ဖက်တဲ့သွားလို့ဒါအပြည့်ကြီးမြင်တယ်ဟုတ်လားညင်ွေလာပါတယ်ဆိုတော့ညာရှင်တွေကတက်တာပါဘွားတ
ตบะเวจันเดชนันนะเวจันเดนันนะเมนะก็ผิดละบ่ดิเอ้อเวจันมาแล้วเปียตู้จ๋าเปียตะบี้ดอเปียโลไม่เอาอัจฉุเสียชีได้ตะบี้พุเสียชีได้ขี้ถั่วเสียชีได้ในเส้นเยเวเล่นี่ล่ะเวเปียดันเนี่ยเปียแก่งกูเลยนันนะลากะกว่าเมนเปตุนิมาริเตียฮอไล่สุกูไรไม่ชะละเปียกูไรไม่ใจดอฮอยะฮอยะได้กะจะเลยเช่นเปียนดิเปกุนิมาริยิยเจ่ละมะนี่ก็เปียแก่เนาะ นกุต้องน่ะนี่ล่ะก็ชุโตไปกุนิมากะชินนานะเตยาตะนายตอดะบันตุตีเดะครับๆตะลောက်ที่อ๋อบัวเยยะกะนี้ครับๆตะชุก็ชินนานะเตยาตะจุตุนานะมั้ยส่วนตะกระกันที่บาเรเปียจักครับๆตะชุก็ชินนานะเตยาตะนานจุก็อนาคามาเว้ยอนาคามาเปยจักตะชุก็ชินนานะเตยาตะนานมั้ยจุก็ยันดาผิดตะตีจักบาเรมองในต้องน่ะวงเลี้ยงไม่ชื่อชื่อบาแล้วตรุต้องน่ะ ไอ้แกก็ต้องน่ะปฏิกาลาณีตรงพระองค์ก็ไม่ใช่เลยเนาะชินนะก็พระไม่มโนษาနိုင်นานเนี่ยเตียเอาวันปฏิกาลาลาจักลาจักไปเตียไปเลยมาทายปฏิกาลาณีตรงว่าตะเมกุนิมะรู้งูงาเตียเอามาปฏิกาลาเลยเสร็จแล้วရှင်เนี่ยตนุตีวิธาဖြစ်ခဲ့လို့ရှင်ตนุตีวิธาလို့ဖြေကြตะบ้อไม่จักได้ခဲ့လို့ရှင်แล้วตะบ้อไม่จักได้จังตนุก็เปลี่ยนช่องเปลี่ยนช่องได้ခါကျတော့ငါก็အဖြစ်ပြင်းမယ် ဒီတဲကသူတို့နှလုံးထဲမှာတွေ့သွားပြီမှန်ပါရှေးကရဟန္တာကြီးတွေဟောတော်တာကဒီလိုမေးဖြစ်မလားဘူးမှန်ပါမေးဖြစ်မလားပဲနဲ့နေတဲ့အတွက်သူတို့စိတ်ထဲမှာနာသနာရတယ်မင်းမင်းချက်ချက်မရှိဘူးမှန်ပါတန်ရဲ့ရှိတဲ့နာယုံပဲအင်းရှင်းလင်းလဲပြီးသွားရောဆိုတော့သူတို့စိတ်ထဲမှာကြည်ရင်နဲ့နဲ့ရှိရရှိပါဒီကတော့တရားမနာခင်ကတည်းကသင်တို့မသိတာလဲမေးငါမေးတာလဲဖြေကြသင်တို့မသိတာလဲပြန်မင်းနိုင်လေဆိုတဲ
ဒီတလုံးသိရေးကြီးတယ်နော်မှန်ပါဝေဒနာနိယောဓာကိုတဏှာနိယောဓောကဝေဒနာနိယောဓာကဝေဒနာချုပ်တာမှန်ပါ
ဝေနာရိဖြတ်ဖြတ်ဖြတ်နဲ့ပစ္စည်းမှန်ပါတဏှာနိယောရောဆိုတာကတရားဓမ္မတွေတဏှာမှာချုပ်တာရင်မြင်းနေတယ်မဲ့ခင်ကိုတဏှာနိယောရောတရားလို့မှတ်လိုက်မှန်ပါတပည့်ကြာချုပ်တာမြင်းနဲ့မဲ့ခင်ပါခေါ်ရတဏှာနိယောရောဆိုတော့တဏှာချုပ်တာလားမဲ့ပေါ်တာလားမဲ့ပေါ်တာတပည့်ကြာကြာဂရကောင်းပြီတဲ့ခင်ဗျားတို့ရှင်းမယ်လို့နဲ့ရှင်းဆုံးတဲ့မှတ်ကြမယ်ဆိုလို့ရှိရင်ဖြင့် เวทนานิยอดาตนานิยอดาဆိုပြီးตนานิยอดาเวทนาใช่มั้ยตนาชุบตาပါပဲဆိုတော့ခင်ဗျားတို့ชุบตาတာသိတယ်ကိုယ်လုပ်ပါလေရလားမပါဘူးအခုကเวทนานิยอดาตนานิยอดาဖြစ်ရှင်လို့ရှိရင်တကယ်ဓမ္မတို့เวทนาชุบตาကိုမြင်အောင်ကြည့်လို့ရှင်เวทนาชุบตาကเวทนานิยอดาမြင်အောင်ကြည့်တာကตนานิยอดาတဘောကြမပါဘူးเวทนาชุบตาကตนานิยอดาเอ้ตนาชุบตาက ตนาโยรเอ้ตบอดจ้ะครับไม่พอแล้วครับตนาโยรเมชาหมดป่ะตบอดจ้ะครับเวทนาชุบตาครับตนาโยรเวทนาโยรเวทนาชุบป่ะเลยสรุปตนาเนี่ยเค้าเรียกว่าย่อเนี่ยโมยุบขึ้นมาป่ะตบอดจ้ะครับดาริเวทนาชุบตาครับตนาโยรเวทนานิยอดาตบอดจ้ะครับเอ้าแล้วยึดจิบาอุบาลี ตนานิยอดาเออเนาะยึดจิบาอุบาลีตนานิยอดาเออล่ะเค้าเรียกว่าชื่ออยู่วาระเนี่ยกองกองด้วยตบอดจ้ะครับแกดิเบิกก็ชื่อไหนก็ชุบตาฤาษีเนี่ยสรุปจ้ะเวทนานิยอดาแกเนาะก็ไม่ป่อราเนี่ยสรุปจ้ะตนานิยอดาตบอดป่ะป่ะอ๋อตนานิยอดาโตพระเยชูโกได้แท้ยุบปิติกาลาณีไล่จ้ะล่ะบ่มาบ่ป่อเว้นน่ะยุบเนี่ยมามา ဘာမှမပေါ်ဘဲနဲ့ရမ်းရွတ်တာပဲလေခါတပည့်ကြာကိုယ်တန်တာမှာခင်ဗျားတို့ကဏမက်ပေါ်မှလာတယ်တဏှာနိယောရောဖြစ်တော့ပေါ့မက်မပေါ်ခဲ့တော့တဏှာနိယောရောဖြစ်တယ်မပြည့်နိုင်ဘူးဆိုတော့ဟောစံပြပဲဖြစ်မှာပဲမှန်ပါအလုတ်သဘောနဲ့တော့ဖြစ်ဖြစ်ဒါဖြင့်ဘုရားသခင်ကိုယ်တော်မြတ်ကြီးကခွန်းနဲ့ကဟောဒီဝေဒနဲ့ခန္ဓာဝေဒနာခန္ဓာကြီး တဘောကြဝေဒနာခန္ဓာကြီးချုပ်ပြောင်မှုကလေးဆိုတော့တဘောကြဝေဒနာခန္ဓာကြီးချုပ်ပြောင်မှုကလေးတလုံးကိုခင်ဗျားတို့ကနားထောင်တာမှန်ပါအော်ဒါဖြင့်ရှင်းလုံးတော့ရှိပါလားဝေဒနာခန္ဓာကြီးချုပ်ပြောင်မှုလေးတို့ကြည့်ရမယ်မှန်ပါဆိုတော့ရှင်းလုံးတော့မနေဘူးလားနေပါအဲ့ဒီရှင်းလုံးတော့ဒါလေးချုပ်ပြောင်မှုလေးကိုတို့ကြည့်ရလိမ့်မယ်ဆိုပြီးခင်ဗျားတို့ကရှိပြီဆိုတော့ကြည့်ပေးလိုက်ရှင်ဟောဒီတလ
ดีอ่ะลงนี่แหละปกโกจ๋าดาเลยเบ้เนี่ยจะไม่ใช่ดาเลยเบ้เนี่ยจะไม่นานนิยอดาดีอ่ะเลยเบ้เนี่ยนานนิยอดาก้องๆตะบอกป่าล่ะเอ้ยโหเวนานนิยอดาตะนานนิยอดาสุรัสสะเค้าเนี่ยสาสุกูไม่ปัดมาเนี่ยชุ่แก่ปกโกไม่สุดาครับตะบอกยะสาสุแล้วชุ่แก่ปกโกล่ะชุ่แก่ปกโกเอ้ยชุ่นี่แหละคาจ๋าดาตะนานนิยอดาဖြစ်သွားတော့မောင်နှင်ကစဉ်းစားကိုမြင့်ကစဉ်းစား ဩတဏှာနိရောဓဖြစ်ပြီလို့ရှင်းမယ်ဒီခိုက်တာဥပါဒနာနိရောဓပါဘုရားကာမဘဝနိရောဓဖြစ်ပါဗျာဇာတိနိရောဓဖြစ်ပါဗျာဇာမရဏနိရောဓဖြစ်ပါဗျာတခါတည်းမှတ်ဆိုင်သွားတယ်မှန်ပါအမတန်သဘောပါပါတယ်ဓမ္မတွေကကျင့်တတ်ဗလားကျင့်တတ်ပါဩော်ဒါဖြင့်သူ့ကိုဘုရားကဒီရှင်လုံးဒါလေးကစကားပြောရင်ရှင်လုံးသုံးအောင်ပါပေါ့လေမှန်ပါဒါလေးကဒီလိုရှုနေတဲ့ပုဂ္ဂိုလ်ကြတော့ဘိုးတဲ့
ဒီဖြစ်ပြက်ကိုအမြင်အောင်ရှုနေသူ့အတူညံပြတ်သွားလိမ့်မယ်ခင်ဗျားတို့ကဘာမှတက်ဖို့မလို့ဘူးဆရာကတက်တယ်လို့လည်းမရဘူးခင်ဗျားတို့ကလည်းမတက်နဲ့သူ့အတူညံစိန်တိုင်းသူအမြင်ထူလာလိမ့်မယ်ဘယ်ကြောင့်မှငါအမြင်ဆုံးပါလိမ့်မလို့ဆိုတော့သစ္စာပိုင်းခြားနိုင်တဲ့ဒါဖြင့်ဒုက္ခသစ္စာရေမရောဘူးလို့ဆုံးဖြတ်ချက်ချတယ်ညံကြလို့ရှင်ကိစ္စပြီးပြီးအောင်မြင်ဘူး ဘာကြပါလဲဒီနေ့လောကမကြီးပဲဟောတယ်ဆိုတော့ကျင်းရပါလားကဲရင်းနေဒီရင်တော့ပါဘူးအာမင်